ເຖິງສູນທີ່ພັກພິງ ຕັ້ງສະຕິໄດ້ທຸກຢ່າງຄືເລື່ອງຈິງ ຈົດຈຳຝັງໃຈໃນທຸກໆສິ່ງ ພວກມັນຊ່າງເລວລະຍຳເລີຍຈິງໆ ຕອນທີ່ດູຂ່າວທະຫານ ແລະ ການສູນເສຍໃນວັນນັ້ນ ພາບຂ່າວຄຸນຍາຍກອດຫຼານ ໄມ່ຮູ້ເຮົາຈະເປັນເຊັ່ນໃດ ຖ້າຕອນນັ້ນໜີໄມ່ທັນ ນີ້ຄືສຽງຈາກຄົນຊາຍແດນ ມັນທຳໄວ້ເຈັບປວດເຫຼືອແສນ ໃຜກັນຈະເຂົ້າໃຈເທົ່າຄົນຊາຍແດນ ສິ່ງທີ່ສູນເສຍໄປໄມ່ມີອະໄລມາທົດແທນ. ຮ່າງເຈົ້າຖົມແຜ່ນດິນ ໃຫ້ກຽດຕິພົນມັນລະບືລັ້ນຟ້າ ຫຼັບໃຫ້ສະບາຍເຖີດນາ ຜູ້ກ້າແຫ່ງໄພພຣົງ ການຈາກໄປຄັ້ງນີ້ໝັ້ນຄົງ ແລະ ສູງສົ່ງ ນອນເຖີນາຄົນດີ. ວັນນີ້ມີທຸງຊາດຫົ່ມກາຍ ວັນນີ້ມີທຸງຊາດຫົ່ມກາຍ ໜ້າທີ່ລູກຜູ້ຊາຍແບກໄວ້ບົນບ່າ ເອົາເລືອດແລກມາເພື່ອຄຳວ່າແຜ່ນດິນໄທ ຍອມຖິ້ງອ້ອມກອດແມ່ທີ່ຮັກສຸດໃຈ ມາຢືນຕ້ານໄພໃຫ້ພີ່ນ້ອງໄດ້ຫຼັບຝັນ ຫຼັບ. ທຸກຄົນ ນີ້ກໍເປັນຄລິບວິດີໂອທີ່ວ່າເພິ່ນໄດ້ຕ້ອນຮັບນັກຮຽນ ແລ້ວກໍທະຫານ ທະຫານໃຈກ້າເນາະ ຜູ້ທີ່ເພິ່ນເສຍສະຫຼະເພື່ອຊາດ ທຸກຄົນເນາະ. ສາວເກດແກ້ວກໍຂໍສະແດງຄວາມເສຍໃຈກັບຄອບຄົວຂອງເພິ່ນຫຼາຍໆເນາະ ທີ່ວ່າໄດ້ປະສົບແບບນີ້ທຸກຄົນ. ສາວເກດແກ້ວຂໍສະແດງຄວາມເສຍໃຈ ແລະ ຂໍໃຫ້ທຸກຄົນສູ້ໆເນາະທຸກຄົນເນາະ. ເຊິ່ງແບບເຫັນແລ້ວທຸກຄົນ ໂອ້ໂຫ ທະຫານໃຈກ້າ ປົກປ້ອງບ້ານເມືອງ ປົກປ້ອງປະເທດຊາດເນາະທຸກຄົນເນາະ. ເອົາລະເນາະທຸກຄົນ ຫຼັງຈາກທີ່ເຮົາໄດ້ຟັງຄລິບວິດີໂອເຊົາກັນແລ້ວວ່າ ແລ້ວສາວເກດແກ້ວກໍຈະພາພີ່ໆ FC ທຸກຄົນໄປຮັບຊົມຄລິບບັນຍາກາດທີ່ວ່າເປັນ ເຮົາຄຽດຕຶງມາຫຼາຍແລ້ວ ທຸກຄົນກໍເລີຍມາເບິ່ງຄລິບວິດີໂອຄາຍຄຽດກັນນິດໆເນາະທຸກຄົນເນາະ. ໄປເລີຍ ໄປຟັງ ໄປຮັບຊົມກັນ. ນີ້ກໍເປັນຄລິບທະຫານຂອງເພິ່ນ ທີ່ວ່າເພິ່ນໄດ້ເຮັດອອກມາຄາຍຄຽດຫັ້ນແຫຼະທຸກຄົນເນາະ. ຕ້ອງຂໍອະນຸຍາດທຸກຄົນໃນພາບ ແລ້ວກໍ ນຊ 668 ໄດ້ຮັບອະໄພຍະໂທດ. ໂອ້ໂຫ 25 ປີເຕັມໆແຫ່ງຄວາມແຄ້ນ ວັນທີ່ກູລໍຄອຍກໍມາເຖິງ. ມັນຕ້ອງ 688 ສິວະ ເປັນຄລິບທີ່ເພິ່ນໄດ້ເຮັດຄອນເທັນອອກມາເນາະທຸກຄົນເນາະ. ກໍເລີຍແບບຄ້າຍໆກັບມີຄວາມຫວັງຫັ້ນແຫຼະທຸກຄົນ. ດຽວ ຕິດຄຸກແລ້ວທຸກຄົນ ຢາກອອກໄປແກ້ແຄ້ນ ອາດຈະປະມານນີ້ແຫຼະເນາະ. ໂອ້ ເອົາ ເຈືອນ ເຈືອນ. ອັນນີ້ກໍເປັນຄລິບວິດີໂອຄາຍຄຽດທຸກຄົນ ຫຼັງຈາກທີ່ວ່າເຮົາໄດ້ຕິດຕາມຂ່າວມາຕະຫຼອດແລ້ວທຸກຄົນ ກໍເລີຍແບບ ສາວເກດແກ້ວກໍເລີຍຈະເອົາຄລິບນີ້ມາ ກູຈະຢູ່ກີ່ປີກໍໄດ້ ຖ້າໄມ່ມີມຶງ ໄດ້ຄາຍຄຽດນຳກັນກັບພີ່ທະຫານສາມຄົນ. ຢ່າບອກວ່າເທີຮັກຄົນອື່ນເລີຍ ໄດ້ແບບມີຮອຍຍິ້ມ ຢ່າບອກວ່າເທີເຫັນເຂົາດີມາກເທົ່າໃດ ໄດ້ໂປດຢ່າມາຢ້ຳວ່າເທີມີໃຈ ກົວມັນຈະຮ້ອງໄຫ້ອອກມາ. ທຳໄມຮ້ອງແຕ່ເພງນີ້ວະ? ຮອບສຸດທ້າຍເນາະທຸກຄົນເນາະ. ພີ່ຖາມໃໝ່ ເປັນຮອບສຸດທ້າຍນີ້ກະ ເພງແມ່ງບາດ. ໂອ້ໂຫ ມີປົມ. ເພື່ອນກໍແບບຊ້ຳເຕີມຢູ່ນັ້ນແຫຼະ ເພື່ອນກະຊ້ຳເຕີມຕະຫຼອດ. ເຮີ້ຍ ນຊ 668 ເກັບຂອງໄດ້ ພົ້ນໂທດແລ້ວ. ດູໃຫ້ດີກ່ອນ. ໃຊ່ 668. ຮອບສຸດທ້າຍກໍໜ້າຈະແບບໂຫດ ແນ່ນອນສິວະ ຄົນຢ່າງກູເຄີຍພາດ ຕອນຮອບທີໜຶ່ງຫັ້ນນະທຸກຄົນ ທີ່ເອີ້ນຊື່ໄປແລ້ວ ແຕ່ວ່າ ໄດ້ເວລາແຫ່ງຄວາມແຄ້ນແລ້ວ. ອຸ້ຍ ດູຕົວເລກຜິດຫັ້ນນະທຸກຄົນ ກໍເລີຍແບບຖາມຊ້ຳໆໄປ. ໃຊ່. ຳລັງຈະດີຢູ່ແລ້ວ. ເປັນຈັ່ງໃດກັນແດ່ເນາະ ພີ່ໆ FC ຫຼັງຈາກທີ່ວ່າໄດ້ຮັບຊົມຮັບຟັງຄລິບວິດີໂອນີ້ແຕ່ຕົ້ນຈົນຈົບນຳສາວເກດແກ້ວເນາະທຸກຄົນເນາະ ກໍຂໍເປັນອີກໜຶ່ງກຳລັງໃຈໃຫ້ກັບພີ່ນ້ອງຊາວໄທ ແລ້ວກໍຂໍສະແດງຄວາມເສຍໃຈກັບຄອບຄົວທີ່ເພິ່ນໄດ້ສູນເສຍທະຫານໃຈກ້າຂອງເມືອງໄທເນາະ ທີ່ວ່າເພິ່ນເສຍສະຫຼະເພື່ອປະເທດຊາດເນາະທຸກຄົນ. ສາວເກດແກ້ວກໍຂໍເປັນຄົນໜຶ່ງທີ່ວ່າຂໍສະແດງຄວາມເສຍໃຈໃນແທນຄົນລາວທຸກໆຄົນເນາະທຸກຄົນເນາະ ຊຶ່ງແບບນັກຮຽນ ແລະກໍພີ່ທະຫານທຸກຄົນ ນັກຮຽນຈະຢືນຕໍ່ແຖວກັນແບບເຄົາລົບ ແບບເພິ່ນຈະສະບັດທຸງຊາດໄທໄປມາໄປມາເນາະທຸກຄົນ. ຊຶ່ງແບບຂະໜາດນ້ອງເພິ່ນຍັງນ້ອຍໆເນາະ ເພິ່ນກໍຍັງເບິ່ງຂ່າວ ຕິດຕາມຂ່າວເນາະທຸກຄົນເນາະ. ໂອ້ໂຫ ສຸດຍອດທຸກຄົນ ແບບນ້ອງນ້ອຍໆ ນ້ອງກໍຍັງແບບໃຫ້ກຳລັງໃຈ ໄປຢືນໃຫ້ກຳລັງໃຈເນາະທຸກຄົນ. ແລ້ວກໍພີ່ທະຫານເຂົາຫຼາຍຄົນເນາະ ທີ່ວ່າຈະໃຫ້ກຳລັງໃຈທະຫານໃຈກ້າເນາະທຸກຄົນ ເສຍສະຫຼະເພື່ອປະເທດຊາດເນາະທຸກຄົນເນາະ. ແລ້ວສາວເກດແກ້ວກໍເລີຍຖືເອົາໂອກາດນີ້ ເບິ່ງຄລິບວິດີໂອນີ້ແລ້ວກະຈະໃຫ້ມີວິດີໂອຄາຍຄຽດອີກເພີ່ມເນາະ ທີ່ວ່າພີ່ທະຫານເພິ່ນຕັ້ງໃຈໄດ້ເຮັດຄອນເທັນມາເນາະທຸກຄົນເນາະ. ເຊິ່ງແບບເປັນຄລິບວິດີໂອທີ່ເພິ່ນໄດ້ເຮັດຄອນເທັນມາຕະຫຼົກໆນັ້ນເອງ ເພື່ອໃຫ້ພີ່ນ້ອງຊາວໄທທຸກຄົນກະມີຮອຍຍິ້ມເນາະທຸກຄົນນະ. ເສົ້າໃຈຫຼາຍແລ້ວ ຄຽດຫຼາຍ ກະໃຫ້ເບິ່ງຄລິບວິດີໂອນີ້ຮອຍຍິ້ມໄປນຳກັນເດີ ພີ່ໆ FC ທຸກຄົນ ພີ່ນ້ອງຊາວໄທທຸກຄົນເນາະ. ຂອບໃຈຫຼາຍໆທີ່ວ່າຕິດຕາມ ແລະ ຮັບຊົມເນາະ. ສຳລັບຄລິບນີ້ເນາະ ສາວເກດແກ້ວກໍຈະໄດ້ຂໍຕົວລາໄປກ່ອນເດີທຸກຄົນນະ ແລ້ວກໍຝາກພີ່ໆ FC ທຸກຄົນກົດໄລກົດຕິດຕາມ ເພື່ອບໍ່ພາດຄລິບໃໝ່ໆດີໆ ທີ່ວ່າສາວເກດແກ້ວຈະເອົາມານຳສະເໜີເດີທຸກຄົນ. ສຳລັບຄລິບນີ້ຂໍຕົວລາໄປກ່ອນ.